ଜୟ ମା ସମଲେଇ। ଆପଣମାନଙ୍କୁ ସ୍ୱାଗତ ଗୋଟେ ନୂଆ ଭିଡ଼ିଓରେ। ଯଦି ଆପଣମାନେ OSSC ର ଏକ୍ସାଇଜ୍ SI ରେ ଫର୍ମଟା ପକେଇଥିଲେ, ତାହେଲେ ଆପଣମାନଙ୍କର ନେକେ ଏକ୍ଜାମ୍ ଡେଟ୍ ଆଉ ଯେନ୍ ଆପଣମାନଙ୍କର ଏକ୍ଜାମ୍ କଣ୍ଡକ୍ଟ କରାଯିବା ନେକେ ଡିଫରେଣ୍ଟ ଆପଣମାନଙ୍କର ସିଫ୍ଟରେ ହେବା, CBRE ମୋଡ଼୍ରେ ଆପଣମାନଙ୍କର ଏକ୍ଜାମ୍ଟା କଣ୍ଡକ୍ଟ ହେବା। ତ ତାର୍ ପ୍ରୋଗ୍ରାମଟା ଆସିଯାଇଛେ କି ଆପଣମାନଙ୍କର ଯେନ୍ ଏକ୍ଜାମ୍ଟା ହେବା ଆଉ ନେକେ ଆଡମିଟ୍ କାର୍ଡ଼ କେବେ ଡାଉନଲୋଡ୍ କରିପାରବେ, ସବୁ କିଛି ମୁଇଁ ଡିଟେଲରେ ଆପଣମାନକେ କହେବି। ତ ଏଇ ଭିଡ଼ିଓକେ ପହିଲା ଲାଷ୍ଟ ତକ୍ ଦେଖବେ ଆର୍ ଭିଡ଼ିଓକେ ଆପଣମାନଙ୍କର ଫ୍ରେଣ୍ଡ ସର୍କଲ୍ ସେୟାର କରିଦେବେ, ଯେନ୍ମାନେ କି SI ରେ ନେକେ ଫର୍ମ ପକେଇଥିଲ। SI ଯେନ୍ଟା କି ଏକ୍ସାଇଜ୍ SI, ଏଟା ନେକେ 33ଟା ପୋଷ୍ଟ ଆପଣମାନଙ୍କର ଆସିଥିଲା। ସେଥିରେ ଯଦି ଫର୍ମ ପକେଇଛ, ତାହେଲେ ଆପଣମାନଙ୍କର ଏକ୍ଜାମ୍ ଡେଟ୍ଟା ଆସିଯାଇଛେ। ଦେଖ, ଏକ୍ଜାମ୍ ଆପଣମାନଙ୍କର କେତେ ଦିନ ଧରିକିନା ଚାଲବା? ଏକ୍ଜାମ୍ ନେକେ 5 ଦିନ ଏକ୍ଜାମ୍ ହେବା, ଆଉ ଏଇଟା ନେକେ ଦିନକେ ଦୁଇ ଦୁଇଟା ସିଫ୍ଟ ହେବା। 17 ତାରିଖ, 18 ତାରିଖ, 21 ତାରିଖ, 22 ତାରିଖ, 23 ତାରିଖ, 5 ଦିନ ଆପଣମାନଙ୍କର, 1, 2, 3, 4, 5, 5 ଦିନ ଆପଣମାନଙ୍କର ଏକ୍ଜାମ୍ଟା ହେବା। ଆଉ ଏଇଟା ନେକେ ଡିଫରେଣ୍ଟ ସିଫ୍ଟରେ ହେବା, ଆପଣମାନଙ୍କର ଦିନକେ ନେକେ ଦୁଇଟା ସିଫ୍ଟରେ ହେବା। ତ ଇନ ଆପଣମାନଙ୍କର ଦେଖ, ଟାଇମ୍ଟା, ରିପୋର୍ଟିଂ ଟାଇମ୍ ଆପଣମାନଙ୍କର ହେଲା ନେକେ 7:30ରୁ 8:30 ଭିତରେ। ଆଉ ଏକ୍ଜାମ୍ ଯେନ୍ ପହଲା ଏକ୍ଜାମ୍ଟା, ଯେନ୍ ପହଲା ସିଫ୍ଟ ଏକ୍ଜାମ୍ଟା ହେବା ନେକେ 9ରୁ 12 ତକ୍ ପହଲା ସିଫ୍ଟ ଆପଣମାନଙ୍କର ଏକ୍ଜାମ୍ଟା ହେବା। ଆଉ ସେକେଣ୍ଡ ସିଫ୍ଟ ଏକ୍ଜାମ୍ ହେବା ନେକେ 2ରୁ 5। ଇନ ଆପଣମାନଙ୍କର ଲାଗି ନେକେ ଯେନ୍ ଟାଇମ୍ଟା ମିଲୁଛେ ନେକେ 3 ଘଣ୍ଟା ଆପଣମାନଙ୍କର ଟାଇମ୍ ମିଲୁଛେ। ଯେନ୍ ଟାଇମ୍ଟା ଦେଇଛେ ନେକେ ସେଟା ଆପଣମାନଙ୍କର 3 ଘଣ୍ଟା ଟାଇମ୍ଟା ମିଲିଯାଇଛେ। ଆଉ ଯେନ୍ ଆଡମିଟ୍ କାର୍ଡ଼ଟା ଆପଣମାନେ କେବେଠାରୁ ଡାଉନଲୋଡ୍ କରବେ, ଏଇଟା ଆପଣମାନେ ଡାଉଟ୍ ରହୁଥିବା। ଆଡମିଟ୍ କାର୍ଡ଼ଟା ଆପଣମାନେ ନେକେ 9 ତାରିଖ ଦିନ ଡାଉନଲୋଡ୍ କରିପାରବେ। ଆପଣମାନଙ୍କର ଯେନ୍ ବି ସେଣ୍ଟର ଆସିଛେ ନେକେ ସେଟା ଆପଣମାନଙ୍କର ଜଣା ପଡ଼ିଯିବା। ଆଉ ଏଇଟା ଓଭରଅଲ୍ ଆପଣମାନଙ୍କର ନେକେ ଯେନ୍ ଆପଣ ଡିଷ୍ଟ୍ରିକ୍ଟ, ଯେନ୍ ଡିଷ୍ଟ୍ରିକ୍ଟ ଆପଣମାନେ ପକେଇଛ, ସେ ଡିଷ୍ଟ୍ରିକ୍ଟରେ ଆପଣମାନଙ୍କର ମେ ବି ଆପଣଙ୍କର ଏକ୍ଜାମ୍ ହେବା। ଆଉ ଯେନ୍ ଡିଷ୍ଟ୍ରିକ୍ଟରେ ନେକେ ଏକ୍ଜାମ୍ ସେଣ୍ଟର ମାନେ ନାଇଁନ, ସେଟା ମାନକେ ଅଲଗା ଡିଷ୍ଟ୍ରିକ୍ଟକେ ଯିବାକେ ପଡ଼ବା। ଦେଖ, ଆଡମିଟ୍ କାର୍ଡ଼ଟା 10 ତାରିଖରୁ ଡାଉନଲୋଡ୍ ହେଇଯିବା, ତ ସରି, 9 ତାରିଖରୁ ଡାଉନଲୋଡ୍ ହେଇଯିବା। ୱରିଡ୍ ନାଇଁ ହେବେ, ଇ 9 ତାରିଖ ଦିନୁ ଆଡମିଟ୍ କାର୍ଡ଼ଟା ଆପଣମାନେ ଡାଉନଲୋଡ୍ କରିନେବେ। OSSC ୱେବସାଇଟ୍କେ ଯିବେ, ଲଗ୍ଇନ୍ କରବେ ଆଉ ନେକେ ସେନ ହିଁ ଆପଣମାନେ ଡାଉନଲୋଡ୍ କରିପାରବେ। ବହୁତ ବଡ଼ ଅପଡେଟ୍ ଆପଣଙ୍କର ଲାଗି। OSSC ର ଏକ୍ସାଇଜ୍ SI ର ନେକେ ଏକ୍ଜାମ୍ ଡେଟ୍ଟା ଆସିଛେ। ଏକ୍ଜାମ୍ ଡେଟ୍ ତ ଆସିଯାଇଥିଲା ନା ପହିଲା, ଏଟା ନେକେ ପ୍ରୋଗ୍ରାମଟା ଆସିଯାଇଛେ। ତ ଆପଣମାନେ ଦେଖ, ଇନ କାଣା ଅଛେ କି ନେକେ ନେଗେଟିଭ୍ ମାର୍କ ବି ଅଛେ, 0.25 ମାର୍କ ଆପଣଙ୍କର ନେଗେଟିଭ୍ ମାର୍କ ବି ଅଛେ। ନେଗେଟିଭ୍ ମାର୍କ ଦେଖିଲେ ନେକେ ଇନ ଆପଣଙ୍କର 0.25 ମାର୍କ, ଯେନ୍ଟି ଅଲଗା ଏକ୍ଜାମ୍ରେ ନେକେ 0.5 ମାର୍କ ରହୁଛି। ଚାରଟା ଯଦି ଆପଣମାନେ ଭୁଲ କରିଛେ, ତାହେଲେ ନେକେ ଗୋଟେ ଆପଣଙ୍କର ରଙ୍ଗ ମାର୍କ ଅଛି। ତ ଏଇ ଥିଲା ଆପଣଙ୍କର ଲାଗି ନେକେ ଅପଡେଟ୍। Thank you.